መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ። ምንላ እት መዲነት አስመረ ለሀላ ስቱድዮ ቴሌቪዝዮን ኤረትርያ ለእግል ዮም ድሉይ ለሀለ አክባር እግል ንቀድም እግልኩም ቱ። ናይ ዮም አክባር ለቀድም እግልኩም አሚነ ሀይሌ። ከሰልፍ ኩሉ አርእስ አክባር። እት መዲነት ባጽዕ ጌማም በራምጅ ሽቅል ገብአ። እት ሃይኮታ እግል መፍርየት ሐመሊት ወፍሬታት ተእሂል ተሀየበ። ዕፌ ብስር እዴ ዮም እት አስመረ ትፈተሐ። ምን ዴሽ ሶርያ ወመትቃወመት ሲያሲ ስሰ ነፈር ቀተለው። እዳረት ትራምፕ እት ረአስ ጀህት ተሽሪዕየት መነዕ ሐዲስ ወዴት። ርኢስ ልብናን ሚሸል ዖን ሐዲስ ናይብ ሕኩመት እግል ልከውን ሐረዩ። ሓይሳም ሙተቅብለትነ፣ አዜ ምን እሊ እንዴ አትሌና አክባር እብ ተፋሲል እግል ንቀድም እግልኩም ቱ። እዳረት ቅብለት በሐር ቀያሕ እት ሰነት 2019 እግል ልሸቄ ለትኤተና በራምጃት እብ መዓወነት ሸዐብ ወመአሰሳት ዝያድ 90 ምን ምእት ክምሰል ሸቀ፣ እት 18 ወ19 ዲሰምበር እት መዲነት ባጽዕ እተ ገብአ ጌማም ተሐበረ። እብ ክል ጀህት ለቀርባ ተቅሪር እት መናበረት ሸዐብ አሳስያይ ተቅይር እግል ለአምጽእ ለቀድር ብናእ ወአትሰናይ መሻርዕ ማይ፣ መአሰሳት ድራሳት ወዓፍየት እተ ክምሰልሁመ አሽቃላት ሕፍዘት ማይ ወትርበት ለከምክም በራምጃት ዐማር ምነ አውልውየት ለትሄበቱ ነቲጀት ለለህይብ አሽቃላት ክምሰል ዐለ ትሸርሐ። እብ ጀህት ሐርስመ እተይ ወደረጀት እተይ እግል ወቀሎት፣ ትረዘቆት ማይ ወብንየት ተሕትየት፣ መስኩበት ድዋር፣ ክዳማት አሽራም ወከዛን ለረከዘ አሽቃል ክምሰል ከደመ፣ ሐድ 500 ኩንታል ሕሩይ ዘርእ፣ አከል ወፍሬታት እግል ሐረስቶት ክምሰል ተሀየበ፣ እብ ከረም ከበሰ ወበሐር ለትዘረዕ 22,000 ሄክተር ህዬ እሰኔት ሓለት ክምሰል ሀለ በርሀ። እባ ለትከደመ በራምጃት እት መራክዝ ዓፍየት እት አቅረቦት አላት ክዳማት ወአድውየት አሳስያይ ተቅይር ክምሰል መጽአ፣ አርዛቅ በሐርና እብ ዋጅብ ዲብ መንፈዓት ሸዐብ ወወጠን እግል አውዓለቱ ጅህድ ሕበር ክምሰል ገብአ፣ ሀለዮት ማይ እግል አድመኖት ህዬ እት ዐድ ሹመ፣ ማይ ሐባር፣ ደንጎለ ለዐል፣ ጸረት ወሖጺት ምን 30,000 እስክ 140,000 ሜትር ኩብ ማይ እግል ልጽበጥ ለቀድር ከዛናት ልትበነ ክም ሀለ ተሐበረ። ሙሽተርከት እተ ለቀርበ ሸርሕ ሐቆለ ወደው ንቃሽ ወመክሐደ ለተመ በራምጃት ዲባ ለመጽእ ለትኤተነ በራምጅ ሰኔት ክምሰል ከልቅ እንደ ሸርሐው፣ ዲባ እብ ትዋጅብ ወቅቱ ለኢትሸቀ አሽቃላት እንደ ረከዘው ረአዮም ቀደመው። መስኡል አቅሊም ቅብለት በሐር ቀያሕ ብርጋዴር ጀነራል ተክለ ልብሱ ዲባ ለአስመዐ ከሊመት፣ እብ መዓወነት ሸዐብ ወመአሰሳት ሕኩመት ለተትናይት ነቲጀት ክምሰል ሰጀለት እንደ አሸረ፣ እሰነት 2020 መዕያ ለለአሻርክ ፋይሕ በራምጃት ሸቅየት ወአስንዮት ጸረጊት፣ እት ምዴርያት ሽዕብ ወግንዳዕ መዳንን ናይ አስንዮት ክዳማት፣ መትከምካም ዐዶታት፣ ብንየት አሽራም እት ናቅፈ ወአፍዐበት ለከምክም በራምጃት አውለውየት ክምሰል ልትሀየቡ ሸርሐ። እት ምዴርየት ሃይኮታ እግል መፍርየት ሐመሊት ወፍሬታት እት ነቲጀት ለለህይብ አግቡይ ዐማር እብ ዓመት፣ እት ክድመት አፍርየት ወመትመዳድ ፈርያት ህዬ ፍንቱይ ለረከዘ ተእሂል ተሀየበ። ዲባ እብ ድራሰት ወእብ ፍዕል ለተለ ተእሂል፣ መስኡል ፈርዕ ዐማር ሐመሊት ወፍሬታት አቅሊም ጋሽ ባርከ አሰይድ ሙሉጌታ ሐጎስ፣ ሽቅል ዐማር ሐመሊት ወፍሬታት ድቁብ ሕፍዝ፣ በቅዓት ወመትአያስ ለለሐዜ እት ረአስ ግብአቱ፣ ምስል ዓፍየት ሚን አድም ዱቅሪ መትጻባጥ ሰበት ቡ፣ ሐረስቶት ምን አግመሎት እስክ እት ዐዳገ አቅረቦት እሰብ መቅደረት ለተንከበት ገበይ እግል ልታብዖ ወአህምየት ዐባይ እግል ሊደው ትፋና። መስኡል ፈርዕ ዐማር ዘርእ አቅሊም ጋሽ ባርከ አሰይድ ጎይትኦም ሀይለሚካኤል ወበዐል መቅደረት መዳፈዐት ዘርእ አሰይድ ነአምን የዕብዮ እብ ጀሀቶም፣ ሐረስቶት ለልተብዐዋ ገበይ እግል ብዝሔ ወጅንስ ፈርያቶም ወእግል ዓፍየት መትናፈዐት ለከስስ ክምሰልቱ እንደ አመረው፣ መጦር እተይ ፈርያቶም እግል አግመሎት ለወድዉ ጅህድ ደሐኑ ለተአከደ ባቅዕ እተይ እግል ለአቅርቦ እት ድራሰት ለተንከበ አግቡይ እግል ልታብዖ፣ እተ ክምሰልሁመ ድድ ባልዒን ደወ እብ ናይ ኖሶም ምስዳር እግል ኢልትነፍዖ መክረው። መስኡል መክተብ ሐርስ እት ምዴርየት ሃይኮታ አሰይድ ዮናስ ዮሴፍ፣ ምዴርየት ሃይኮታ ኦሮት ምነ መስኖ ሐርስ ለልትገየስ እቱ ድዋር አቅሊም ጋሽ ባርካ ሰበት ቱ፣ ሐረስቶት እት ሕርየት ዘርእ እተ ክምሰልሁመ ገበይ አፍርየት ወተውዚዕ ሐመሊት ወፍሬታት እግል ሊደው ለወጅብ መትደጋግ ለተሀየበ እት አምር ለተንከበ ተእሂል እት ገማለት ዐማር መስኖ ለለአትናይት ክምሰልቱ ሐበረ። ዲበ ተእሂል ለሻረከው እተ ለሀበው አራእ፣ ለረክበዋ ድራሰት እግለ ለዐለ እሎም አምር ወመቅደረት ለልአተርድ ሰበት ቱ፣ እብ ገበይ ክታብ እንደ ትዳላ፣ ዲብ ክሎም ሐረስቶት ለበጽሕ እበ ገበይ እግል ትትከለቅ ወድድ ባልዒን ካፊ ደወ እግል ልዳሌ አትፋቀደው። እብ መናሰበት ሰነት ሐዳስ ኤረትርይን ምህንይን አዋልድ አንሳት ለአዳለያሁ ዕፌ ብስር እዴ ዮም 20 ዲሰምበር እት መዲነት አስመረ ትፈተሐ። ለእብ አፍባብ ውዛረት ተዕሊም እብ ርኢሰት መሕበር ወጠን አዋልድ አንሳት ኤረትርየ አሰይደ ተኽአ ተስፋሚካኤል ለገብአ እፍትታሕ አሽቃላት ፍገሪት ቅራብ ዕጨይ፣ ኼጥ በህለት ግድ፣ ትከዐሌ ወብዕድ ለከምክም ቱ። ለዕፌ አተላላይ ናይላ፣ እብ እዳረት አቅሊም ምግብ ወፈርዕ መሕበር ወጠን አዋልድ አንሳት ኤረትርያ አቅሊም ምግብ ምን ሰነት 2012 እንደ አንበታ ዲብ ልትነዘም ለጸንሐ ዕፌ ቱ። ምነ ሙነዝመት ናይለ ዕፌ ንግስቲ ገብረመስቀል እግል ኤሪና ዲብ ሀበቱ ሐብሬ፣ ናይ ዮም ዓመት ዕፌ ምነ ናይለ ሐልፈ ሰኖታት ለፈንትዩ፣ ለእግል ዕፌ ቃርብ ለህለ አላት እት ድዋርነ ለልትረከብ ሓጃት ለትከለቀ ለሻቀት ገብእ፣ አርዛቅ ወዓዳት ሙጅተማዕ ኤረትርያ እግል አምሮት ሀደፍ ለቡ ክምሰልቱ ሸርሐት። ለዲበ ዕፌ ሻርከ ለህለያ እብ ጀህተን፣ እንደ ትነዘመያ ለአንበተያሁ ሽቅል እግል ጠወሮት እብ ነሻጥ እግል ልክደማ ዱልያት ክምሰልተን አከደየ። ለዕፌ እስክ ዮም 31 ዲሰምበር እግል ሸዐብ ፍቱሕ እንደ ገብአ እግል ልጽናሕ ቱ። እት ምዴርየት ሰገነይቲ፣ ሰነት 2019 እብ መሻረከት ሸዐብ ውቅል ነቲጀት ለለህይብ ወራት ሕፍዘት ማይ ወትርበት ክምሰል ገብአ፣ እት ዮም 12 ወ13 ዲሰምበር እተ ለገብአ ጌማም ሽቅል ትሸርሐ። ዲባ ወካይል ናይ 18 እዳራት፣ መስኡሊን መካትብ ውዛራት ወአንፋር ሐርስ ምዴርያት ለሻርከው እቱ ጌማም፣ እትለ ሰነት እለ ክልኤ ከዛን ማይ እት ልሻቄ፣ ዝያድ 122 ሄክታር እብ እበን፣ 64 ሄክታር ህዬ እብ ትርበት አሽረዓት ክምሰል ሻቀ፣ እተ ክምሰልሁመ 45 ኪሎ ሜትር ናይ ትርበት ጽርግያ አሳናይ ክምሰል ገብአት ቱ በርሀ። መስኡል መክተብ ሐርስ እተ ምዴርየት አሰይድ እያሱ አሰፋው ዲባ ለአስመዐያ ከሊመት፣ እት ወርሕ ዲሰምበር ለትረአ ዕሽል ዐንበጠ፣ እብ መዓወነት አንፋር ቅዋት ድፋዕ፣ ሰብ መቅደረት ሐርስ ወሸዐብ መደረት እንዴ ኢለአጀሬ፣ ሐንተ መራቀበት ክምሰል አተ እንደ ሐበረ፣ እተይ ላኪን ክማ ጸብረ ለገብአት እግሉ ክምሰል ኢገብአ አፍሀመ። ሙዲር ምዴርየት ሰገነይቲ አሰይድ ተክለብርሃን ምሕረተአብ እብ እንክሩ፣ እግል አህምየት ናይላ ጌማም ዲባ ለልትኤተኖ በራምጃት እንደ ዛክረ፣ እት ሽቅል ፍሩራም ለህለው ሸቀላ እበ ለህሌት እሎም መቅደረት ፍሬ እግል ዓበዮት ጅህድ እግል ሊደው አትፋቀደ። ስካን እዳረት በደ ምዴርየት ገልዓሎ ለተአንበታ ጥውር ብና መርከዝ ዓፍየት ናይ ብና ሽቅሉ ለለአትሻፍግ እባ ገበይ እግል ትትከለቅ ጠልበ። ለስካን እግል ኤሪና ዲበ ለህበው ሐብሬ፣ ቀደም ገሌ ሰኖታት እበ ለዘልመት ድቅብ ዝላም ለበዝሐ ክፋሉ ሰበት ፋርሰ፣ ካልእ መረት እግል ትትበኔ ለአንበተት ሽቅል 90 ምን ምእት እንደ ባጽሐ ሰበት ኢአተላለ፣ እብ ሻፍግ እንደ ተመ ታምም ክዳማት እግል ለህብ ለከስሶም ጀህት እግል ልጅህዶ ትፋነው። መስኡል ለመርከዝ ዓፍየት ነርስ መሐመድ ዐብደለ ህዬ፣ ለመርከዝ ዓፍየት ክዳማት ናይ ቀደም ወግረ ውላደት፣ ፍድኢት ወእምራድ ኖስ ፍሕስ ደም ክም ተህይብ፣ መጦረሊመ ተእሂል ወድራሳት ክምሰል ገብእ እንደ ሐበረ፣ ለመብነ እንደ ተመ ሽቅሉ ሐቆ አንበተ፣ ለትትሀየብ ክዳማት እግል አፍየሖት በክት ክምሰል ልትረከብ አብርሀ። መርከዝ ዓፍየት በደ እግል ዐዶታት ኢረምሌ፣ ሲሙቲ፣ ቦለሊ፣ ሌዔን በደ ወአልሓ ረጋሊ ክዳመት ተህይብ። ሓይሳም ሙተቅብለትነ አክባር ቀበት ዐድ ዲብል እንደ አትማምነ፣ አዘ ለእቱ ነዐዴኩም አክባር ካርጅ ቱ። ዴሽ ሱርያ ወመትቃወመት ሙሰልሒን ዲበ ሐልፈ ሰለስ ምዕል እት አቅሊም ኢንድልብ እተ ለገብአ ተባድል ዘብጥ ምን ክልኤ ለጀህት ዝያድ 60 ነፈር ቀተለው። 38 ምነ ቅቱላም ሙሰልሒን ክምሰልቶም ወእትሊ ለሐልፈ አውርሓት ቅሩብ ምነ ለገብአ ድግሽ ለዐበ ከሳር ክምሰልቱ ተቃሪር ለእሽር። ዴሽ ሱርያ፣ እቅሊም እንድልብ ሐንቴ መራቀበት እግል ለአቴ ትሉሉይ ህጁማት ምንመ ወደ፣ እስክ እለ ክምሰል ኢተዐወተ ልትሐበር ሀላ። ሐድ 8 ሰነት እድውር ለሀላ ነዓር ሶርያ፣ ሐድ 400 አልፍ ነፈር ክምሰል አፍና ወመላይን ቀበት ካርጅ ወዐድ ክምሰል ሸዕተረ ልትአመር። ለነዓር እት ቅሩብ ወቅት እግል ልስከብ ክምሰል ኢቀድር፣ ወናይ አርወሐት ወመምተለካት ከሳር እግል ለአተላሌ ክምሰል ቀድር ምኤምረት ሸርሐው። እዳረት ርኢስ ዶናልድ ትራምፕ እት ዮም 19 ዲሰምበር እት ረአስ ለትየመመው ጀህት ተሽሪዕየት መንዕ ሐዲስ ወዴት። ለመንዕ ጋብእ እቶም ለህላ ሰብ መዝ ኢራንይን፣ ምስለ ቀደም ሳምኖታት ሑድ እተ ለገብአ በለት ለገብአ ሴራር ሸዐብ ወትረአሶም ለትነሰአት ምስዳር እደ ለቦም ክምሰልቶም ውዛረት ድፋዕ አምሪከ ተአመረት። ለመንዕ ሐዲስ ጀመዶት ሙምተለካት ማል ወመንዕ ቪዘት ክምሰል ሸምል፣ እት እምባተት ናይ እሊ ወርሕመ እት ረአስ ክጡጥ ጀው ወመዋሰላት በሐር ኢራን መነዕ ክምሰል ገብአ ኢልትረሰዕኒ። እሊ እት ረአስ ኢራን ገብእ ለህላ ትሉሉይ መነዕ፣ ፍንጌ ክልኤ ለዐድ ለህላ አከይ መቅርሕ ዲብሎማስየት ክምሰል ኬልም ምእምረት ሲያሰት ሸርሖ። ርኢስ ልብናን ሚሸል ዖን እብ ሕዝቡላህ ለቀርበ ሙረሸሕ ሐሰን ዲያብ ሐዲስ ርኢስ ውዘራእ እግል ልግበእ ወሕኩመት እግል ልከውን ሐረዩ። ወዚር ተዕሊም ለዐለ ሐሰን ዲያብ እስእለት ሸዐብ በሊስ ክምሰል ረክብ እግሉ ምንመ ሻርሕ ህለ፣ ብዝሓም መሰይረት ላኪን ዘነብ ሓድረት ሓለት ሕኩመት ወሲያሲን ክምሰልቱ እንደ ቀደመው፣ ማለ 19 ዲሰምበር አሴራር ክምሰል ወደው ወምን ቅዋት አምን እበ ሳደፈዮም ደግሽ ብዝሓም ክምሰል ተሓከረው እሙር ሀለ። እብለ ህዬ፣ ለምስኩበት ትትሰኤ እግላ ለዐለት ሓለት ልብናን ሐል እግል ትርከብ ክምሰል ኢትቀድር ሲያሲን ለዐድ ለአሽሮ። ለነዓር ሸዐብ፣ ሸክል ዲን ወሲያሰት እግል ኢልጽበጥ ወለዐድ እታ ምን ሰነት 1975 እስክ ሰነት 1990 ለዐለት እታ ሐርብ አድሕድ እግል ኢተቅብል ብዝሓም ፈርህቶም ሸርሖ ዐለው። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም ድልያሙ ለዐልና አክባር ዲብ ልታም ሀላ። አዜ ገድም።